ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܕܐܗܐ ܚܠܩܬܐ ܕܝܠܗ ܕ22 ܓܘ ܕܐܗܐ ܫܫܠܬܐ ܕܓܪܡܛܝܩܝ ܕܠܫܢܐ ܐܬܘܪܝܐ ܕܪܝܐ، ܒܚܙܚ ܒܘܬ ܦܪܥܐ ܕܣܘܥܪܢܐ، مشتقات الفعل، derivatives of the verb. ܓܘ ܚܠܩܬܐ ܕܥܒܪܗ 21 ܚܙܐ ܠܢ ܒܘܬ ܥܩܪܐ ܕܣܘܥܪܢܐ، ܘܚܙܐ ܠܢ ܬܠܬܐ ܦܨܠ̈ܐ ܥܩܪܐ ܕܐܝܬܠܢ، ܥܩܪܐ ܬܠܝܬܝܐ، ܥܩܪܐ ܐܪܒܥܝܐ، ܚܪܬܐ ܥܩܪܐ ܡܝܡܝܐ. ܐܕܝܐ ܒܬ ܚܙܚ ܦܪܥܐ ܕܣܘܥܪܢܐ، مشتقات الفعل، derivatives of the verb. ܣܘܥܪܢܐ ܐܝܬܠܗ ܪܒܐ ܦܪ̈ܥܐ ܝܢ ܦܐܘ̈ܐ. ܘܕܐܟܝ ܕܦܐܘ̈ܐ ܘܦܪܥܐ ܕܐܝܠܢܐ ܟܐ ܦܠܛܝ ܡܢ ܥܩܪܗ، ܗܕܟܐ ܐܘܦ ܦܐܘ̈ܐ ܕܣܘܥܪܢܐ ܟܐ ܦܝܫܝ ܚܫܝܠܐ ܝܢ ܬܘܪܨܐ ܡܢ ܥܩܪܗ، ܟܠܗ ܐܕܫܗ. ܗܢܘ ܕܝܢ، ܐܢ ܗܘܐ ܬܠܝܬܝܐ، ܝܢ ܬܠܝܬܝܐ ܫܠܡܐ، ܬܠܝܬܝܐ ܟܪܝܗܐ، ܐܪܒܥܝܐ ܫܠܡܐ، ܐܪܒܥܝܐ ܟܪܝܗܐ، ܟܠ ܐܢܝ ܟܐ ܚܫܠܚ ܠܗ ܦܪܥܗ ܝܢ ܬܪܨܚ ܠܗ ܡܢ ܥܩܪܗ. ܦܐܘ̈ܐ ܕܣܘܥܪܢܐ ܐܢܝ ܝܢܐ ܦܐܘ̈ܐ ܕܐܝܬܠܢ، ܐܢܝ ܦܐܘ̈ܐ ܓܘ ܠܫܢܐ ܐܬܘܪܝܐ ܕܪܝܐ. ܫܡ ܣܘܥܪܢܐ، ܫܡ ܓܗܐ، ܫܡܐ ܥܒܘܕܐ ܘܫܡܐ ܚܫܘܫܐ. ܘܒܬ ܚܙܚ ܐܕܝܐ ܒܘܬ ܟܠ ܚܕ ܡܢܝܗܝ ܘܒܬ ܦܫܩܚ ܠܗ. ܩܕܡܝܐ ܫܡ ܣܘܥܪܢܐ. ܦܪܥܐ ܩܕܡܝܐ ܕܣܘܥܪܢܐ ܝܠܗ ܫܡ ܣܘܥܪܢܐ، اسم الفعل، gerund، gerund ܠܫܢܐ ܕܐܢܓܠܝܣܝ. ܫܡ ܣܘܥܪܢܐ، ܘܟܐ ܦܐܫ ܐܘܦ ܙܐ ܩܪܝܐ ܠܡܬܚܡܐ، ܝܠܗ ܗܘ ܐܣܟܝܡܐ ܕܠܝܬ ܠܗ ܠܐ ܙܒܢܐ ܘܠܐ ܓܢܣܐ ܘܠܐ ܡܢܝܢܐ. ܒܘܬ ܗܕܟ ܟܐ ܦܐܫ ܩܪܝܐ ܠܡܬܚܡܐ. ܐܗܐ ܦܪܥܐ ܟܐ ܦܐܫ ܬܘܪܨܐ ܒܐܢܝ ܐܘܪ̈ܚܬܐ. ܐܠܦ، ܩܕܡܝܬܐ، ܐܘܪܚܐ ܩܕܡܝܬܐ. ܡܢ ܥܩܪܐ ܬܠܝܬܝܐ ܫܠܡܐ، ܚܙܚ ܕܐܟܝ ܟܐ ܥܒܕܚ ܬܪܨܚ ܠܗ، ܟܐ ܬܪܨܚ ܠܗ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ، ܝܥܢܝ ܕܥܩܪܐ، ܘܫܚܠܦܬܐ ܕܙܠܡܐ ܕܐܬܘܬܐ ܕܬܪܝ ܠܙܩܦܐ، ܘܙܩܦܬܐ ܕܐܬܘܬܐ ܕܬܠܬܐ، ܡܘܙܝܕܬܐ ܕܐܠܦ ܫܠܝܬܐ ܒܚܪܬܐ. ܐܝܟ ܦܪܫ، ܐܗܐ ܥܩܪܐ ܬܠܝܬܝܐ ܦܪܫ، ܫܠܡܐ ܝܠܗ، ܠܝܬ ܓܘܗ ܗܝܟ ܚܕ ܐܬܘܬܐ ܟܪܝܗܬܐ، ܟܐ ܗܘܐ ܦܪܫܐ، ܪܚܫ ܪܚܫܐ، ܟܬܒ ܟܬܒܐ. ܡܘ ܥܒܕ ܠܢ؟ ܥܒܕ ܠܢ ܐܢܐ ܡܢܕܝܢ̈ܐ ܕܐܡܝܪܐ ܠܗ ܠܐܟܐ. ܡܫܠܝܬܐ ܕܐܬܘܬܐ ܩܕܡܝܬܐ، ܐܬܘܬܐ ܦܐ ܐܝܬ ܗܘܐ ܠܗ ܙܩܦܐ، ܩܡ ܡܫܠܚ ܠܗ. ܫܚܠܦܬܐ ܕܙܠܡܐ ܕܬܪܝ ܠܙܩܦܐ، ܫܘܚܠܦ ܠܢ ܙܠܡܐ ܕܪܝܫ ܠܙܩܦܐ. ܘܐܬܐ ܠܢ ܚܕ ܙܩܦܐ ܩܐ ܐܬܘܬܐ ܕܬܠܬܐ ܕܝܠܗ ܫܠܝܬܐ، ܫܝܢ. ܚܪܬܐ ܩܡ ܚܬܡܚ ܠܗ ܒܐܠܦ ܕܠܙܡ ܟܠܗ. ܣܒܒ ܐܢܐ ܐܝܟ ܫܡܢ̈ܐ ܝܢܐ، ܟܐ ܦܝܫܝ ܚܬܝܡܐ ܒܐܠܦ ܫܠܝܬܐ. ܪܚܫ ܪܚܫܐ، ܟܬܒ ܟܬܒܐ، ܙܪܥ ܙܪܥܐ ܘܫܪܟܐ. ܐܗܐ ܒܘܬ ܕܐܢܝ ܒܬ ܚܙܝܬ ܠܗ ܟܠܗ ܦܪܥܐ ܕܐܗܐ ܥܩܪܐ ܬܠܝܬܝܐ ܫܠܡܐ، ܒܬ ܚܙܝܬ ܠܗ ܓܘ ܨܚܚܐ ܕ12 ܠܘܚܐ ܐܠܦ، ܓܘ ܕܐܢܝ ܠܘܚ̈ܐ، ܠܘܚܐ ܐܠܦ. ܐܝܪܬܐ ܝܠܗ ܐܝܐ، ܬܡܐ ܐܝܬܢ ܟܠ ܦܪܥܐ ܟܬܝܒܐ ܝܢ، ܥܩܪܐ ܡܢ ܦܪܥܐ ܟܠ ܚܕ ܠܦܘܬ ܐܕܫܘ، ܐܢ ܝܠܗ ܫܠܡܐ، ܐܢ ܝܠܗ ܟܪܝܗܐ ܫܪܝܬܐ ܟܐ ܦܪܓܐ ܘܫܪܟܐ. ܒܝܬ، ܡܢ ܥܩܪܐ ܬܠܝܬܝܐ ܟܪܝܗܐ. ܡܢ ܥܩܪܐ ܬܠܝܬܝܐ ܫܠܡܐ ܚܙܐ ܠܢ. ܡܢ ܥܩܪܐ ܬܠܝܬܝܐ ܟܪܝܗܐ. ܗܠܒܬ ܟܪܝܗܐ، ܥܩܪܐ ܟܪܝܗܐ ܐܝܟ ܕܚܙܐ ܠܢ ܐܝܬܠܢ ܦܨܠܐ ܦܨܠܐ. ܣܒܒ ܟܠܝܬܐ ܝܠܗ ܐܝܟܐ ܒܟܠܝܐ ܝܠܗ ܐܗܐ ܐܬܘܬܐ ܟܪܝܗܬܐ ܓܘܗ. ܡܢ ܟܪܝܗܐ ܕܫܘܪܝܐ، ܐܢ ܐܬܘܬܐ ܩܕܡܝܬܐ ܟܪܝܗܬܐ ܝܠܗ، ܟܐ ܥܒܕܚ ܠܗ، ܟܐ ܬܪܨܚ ܠܗ ܫܡ ܣܘܥܪܢܐ ܒܝܕ ܡܬܠܩܬܐ ܕܐܬܘܬܐ ܩܕܡܝܬܐ. ܐܬܘܬܐ ܩܕܡܝܬܐ ܟܐ ܬܠܩܐ. ܠܐ ܐܚܟܝ ܟܐ ܫܠܝܐ. ܘܫܚܠܦܬܐ ܕܙܠܡܐ ܕܐܬܘܬܐ ܕܬܪܝ ܠܙܩܦܐ ܗܪ ܡܐܟ ܕܗܘ ܕܫܠܡܐ، ܘܙܩܦܬܐ ܕܐܬܘܬܐ ܕܬܠܬܐ ܗܪ ܡܐܟ ܫܠܡܐ، ܘܡܙܝܕܬܐ ܕܐܠܦ ܚܪܬܐ ܡܐܟ ܫܠܡܐ. ܐܝܟ ܐܟܠ ܐܟܠܐ، ܒܚܙܝܐ ܬܠܝܩ ܠܗ. ܠܐ ܐܡܪܚ ܐܟܠܐ، ܠܐ. ܐܟܠܐ. ܐܡܪ ܡܪܐ، ܐܙܠ ܙܠܐ، ܐܣܩ ܣܩܐ، ܝܬܒ ܬܒܐ. ܒܘܬ ܕܐܢܝ ܟܠܗ ܚܙܝ ܨܚܚܐ 12 ܗܪ، ܐܝܢܐ ܠܘܚܐ ܕܬܪܝ. ܡܢ ܟܪܝܗܐ ܕܡܨܥܐ، ܐܢ ܐܬܘܬܐ ܕܦܠܓܐ ܟܪܝܗܬܐ ܝܠܗ. ܐܢ ܗܝ ܐܬܘܬܐ ܟܪܝܗܬܐ ܐܠܦ ܝܠܗ، ܐܠܦ ܒܬ ܦܝܫܐ ܫܘܚܠܦܬܐ ܠܝܘܕ ܘܫܪܟܐ ܐܝܟ ܕܥܒܪ، ܝܥܢܝ قائم قيامة، ܦܐܫ ܦܝܫܐ. ܐܬܘܬܐ ܐܝܡܢ ܕܝܠܗ ܓܘ ܦܠܓܐ ܐܢ ܝܠܗ ܐܠܦ ܠܐ ܝܘܕ، ܣܒܒ ܐܝܬܠܢ ܐܠܦ ܘܝܘܕ، ܐܢ ܐܬܘܬ̈ܐ ܟܪܝܗ̈ܐ. ܐܢ ܝܠܗ ܐܠܦ ܒܬ ܫܚܠܦܐ ܠܝܘܕ، ܘܒܬ ܥܒܕܚ ܗܪ ܐܢ ܦܣܘܥܝܬ̈ܐ ܕܠܐܟܐ. ܐܝܟ قائم قيامة، ܦܐܫ ܦܝܫܐ. ܐܝܢܐ ܐܢ ܗܝ ܐܬܘܬܐ ܗܪ ܝܘܕ ܝܠܗ ܓܢܗ، ܒܬ ܦܝܫܐ ܐܝܟ ܕܝܠܗ، ܠܐ ܫܚܠܦ. ܐܝܟ ܟܐܡ ܟܝܡܐ. ܚܕܟܡܐ ܟܬܒܝ ܠܗ ܐܘܦ ܟܐܡ ܒܐܠܦ، ܟܐܡ، ܝܥܢܝ ܡܨܬ ܟܬܒܬ ܠܗ ܒܟܐܡ ܟܝܡܐ. ܒܘܬ ܕܐܗܐ ܟܪܝܗܐ ܕܡܨܥܐ ܚܙܝ ܠܘܚܐ ܕܬܠܬܐ ܓܘ ܕܐܗܐ ܨܚܚܐ ܕ12. ܡܢ ܟܪܝܗܐ ܕܫܘܠܡܐ، ܒܝܕ ܡܫܠܝܬܐ ܕܩܕܡܝܬܐ، ܗܪ ܡܐܟ ܫܠܡܐ، ܘܡܚܕܪܬܐ ܕܙܠܡܐ ܕܬܪܝ ܠܙܩܦܐ، ܗܪ ܡܐܟ ܫܠܡܐ، ܘܫܚܠܦܬܐ ܕܐܠܦ ܐܚܪܝܬܐ ܠܝܘܕ ܙܩܝܦܬܐ. ܠܝܘܕ، ܫܚܠܦܚ ܠܗ ܠܝܘܕ ܐܬܘܬܐ ܐܚܪܝܬܐ. ܠܐ ܝܗܒܚ ܠܗ، ܫܚܠܦܚ ܠܗ ܠܝܘܕ ܙܩܝܦܬܐ. ܘܡܙܝܕܚ ܐܠܦ ܫܠܝܬܐ ܒܚܪܬܐ ܐܝܟ ܕܝܠܗ. ܝܠܗ ܦܘܪܫܘܢܝܐ ܝܠܗ ܡܢ ܐܚܪܢܐ ܐܚܟܝ ܩܕ ܐܗܐ ܐܠܦ ܕܝܠܗ ܓܘ ܚܪܬܐ، ܝܥܢܝ ܐܝ ܐܬܘܬܐ ܟܪܝܗܬܐ ܕܝܠܗ ܓܘ ܚܪܬܐ، ܒܬ ܦܝܫܐ ܡܘܚܕܪܬܐ ܠܝܘܕ ܙܩܝܦܬܐ. ܐܝܟ ܟܠܐ، ܟܠܝܐ. ܐܝܐ ܐܠܦ ܕܐܨܠ ܕܥܩܪܐ ܦܝܫܠܗ ܫܘܚܠܦܬܐ ܠܝܘܕ ܙܩܝܦܬܐ. ܚܪܬܐ ܡܙܝܕ ܠܢ ܐܠܦ ܫܠܝܬܐ. ܫܬܐ ܫܬܝܐ، ܕܡܐ ܕܡܝܐ، ܩܪܐ ܩܪܝܐ. ܚܙܝ ܠܘܚܐ ܕܐܪܒܥܐ ܓܘ ܨܚܚܐ 12. ܡܢ ܟܪܝܗܐ ܕܫܘܪܝܐ ܘܡܨܥܐ. ܐܢ ܝܠܗ ܐܬܘܬܐ ܩܕܡܝܬܐ ܘܦܠܓܝܬܐ ܟܪܝܗܬܐ، ܟܐ ܥܒܕܚ ܠܗ ܒܝܕ ܡܫܠܝܬܐ ܕܬܪܝ، ܘܙܩܦܬܐ ܕܚܪܝܬܐ، ܘܡܙܝܕܬܐ ܕܐܠܦ. ܡܫܠܝܬܐ ܕܬܪܝ. ܠܐ ܝܠܗ ܡܚܕܢܐ ܠܐ ܡܫܠܝܬܐ ܩܕܡܝܬܐ ܘܠܐ، ܐܝܢܐ ܒܝܕ ܡܫܠܝܬܐ ܕܐܬܘܬܐ ܕܬܪܝ، ܘܙܩܦܬܐ ܕܐܬܘܬܐ ܐܚܪܝܬܐ ܘܡܙܝܕܬܐ ܕܐܠܦ. ܐܝܟ ܝܐܪ، ܘܐܗܐ ܝܠܗ ܣܘܥܪܢܐ ܝܚܝܕܝܐ، ܠܚܘܕܝܐ، ܝܟܢܐ، ܕܐܗܐ ܦܨܠܐ ܟܪܝܗܐ ܕܫܘܪܝܐ ܘܡܨܥܐ. ܝܐܪ، ܝܐܪܐ، ܐܝܐ ܐܬܘܬܐ ܕܬܪܝ ܩܡ ܡܫܠܚ ܠܗ. ܝܐܪܐ. ܠܘܚܐ ܕܚܡܫܐ ܗܡܙܘܡܐ ܝܠܗ ܒܘܬ ܕܐܗܐ ܓܘ ܨܚܚܐ 12. ܡܢ ܟܪܝܗܐ ܕܫܘܪܝܐ ܘܫܘܠܡܐ، ܐܢ ܗܘܐ ܥܩܪܐ ܟܪܝܗܐ ܓܘ ܫܪܝܬܗ ܘܓܘ ܦܪܩܬܗ، ܟܐ ܥܒܕܚ ܠܗ ܒܝܕ، ܟܐ ܬܪܨܚ ܠܗ ܫܡ ܣܘܥܪܢܐ ܕܝܗ ܒܝܕ ܡܬܠܩܬܐ ܕܐܬܘܬܐ ܩܕܡܝܬܐ، ܡܬܠܩܬܐ ܕܐܬܘܬܐ ܩܕܡܝܬܐ، ܘܫܚܠܦܬܐ ܕܙܠܡܐ ܕܬܪܝ ܠܙܩܦܐ، ܘܡܚܕܪܬܐ ܕܐܠܦ ܐܚܪܝܬܐ ܠܝܘܕ ܙܩܝܦܬܐ، ܘܡܙܝܕܬܐ ܕܐܠܦ ܫܠܝܬܐ ܚܕ. ܝܥܢܝ ܟܐ ܥܒܕܚ ܐܢ ܡܢܕܝܢ̈ܐ، ܟܐ ܥܒܕܚ ܗܘܐ ܠܗ ܓܘ ܟܪܝܗܐ ܕܫܘܪܝܐ، ܘܚܪܬܐ ܐܘܦ ܓܘ ܟܪܝܗܐ ܕܫܘܠܡܐ. ܐܝܟ ܝܦܐ، ܦܐܫ ܦܝܐ، ܡܬܠܩܬܐ ܕܩܕܡܝܬܐ، ܡܚܕܪܬܐ ܕܐܠܦ ܐܚܪܝܬܐ ܠܝܘܕ ܙܩܝܦܬܐ. ܐܬܐ ܐܬܝܐ، ܝܡܐ ܡܝܐ. ܓܘ ܠܘܚܐ ܕܐܫܬܐ ܐܢܐ ܟܠܗ ܒܚܙܝܬ ܠܗ ܡܢ ܨܚܚܐ 12. ܡܢ ܟܪܝܗܐ ܕܡܨܥܐ ܘܫܘܠܡܐ، ܐܬܘܬܐ ܕܦܠܓܐ ܘܐܚܪܝܬܐ ܝܠܗ ܡܢ ܐܬܘܬ̈ܐ ܟܪܝܗ̈ܐ، ܟܐ ܥܒܕܚ ܠܗ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ، ܘܫܚܠܦܬܐ ܕܙܠܡܐ ܕܬܪܝ ܠܙܩܦܐ، ܐܝܟ ܗܪ ܫܠܡܐ، ܘܡܚܕܪܬܐ ܕܐܠܦ ܐܚܪܝܬܐ ܠܝܘܕ ܙܩܝܦܬܐ. ܐܝܟ ܓܘ ܟܪܝܗܐ ܕܫܘܠܡܐ. ܘܡܙܝܕܬܐ ܕܐܗܐ ܐܠܦ ܫܠܝܬܐ ܒܚܪܬܐ. ܝܥܢܝ، ܚܝܐ، ܡܢ ܚܝܐ، ܚܝܝܐ. ܝܘܕ ܕܓܢܗ ܝܠܗ، ܝܘܕ ܡܢ ܙܠܡܐ ܕܝܗ ܦܝܫܠܗ، ܚܝܬ ܦܝܫܠܗ ܡܫܠܝܬܐ، ܝܘܕ ܙܠܡܗ ܦܝܫܠܗ ܫܘܚܠܦܐ ܠܙܩܦܐ، ܐܠܦ ܦܝܫܠܗ ܥܒܝܕܬܐ ܝܘܕ ܙܩܦܐ، ܚܪܬܐ ܐܠܦ. ܘܐܢ ܐܝ ܕܬܪܝ ܕܐܠܦ ܝܠܗ، ܐܢ ܐܝ ܕܬܪܝ ܦܠܓܝܬܐ ܐܠܦ ܝܠܗ، ܠܐ ܝܠܗ ܝܘܕ ܡܓܘ ܚܝܐ، ܐܠܦ ܝܠܗ، ܒܬ ܫܚܠܦܐ ܠܝܘܕ. ܐܝܟ ܠܐ، ܠܝܝܐ. ܠܐܐ ܝܠܗ، ܝܥܢܝ ܓܢܐ، ܓܢܢܐ، ܚܕܟܡܐ ܐܡܪܝ. Synonym ܕܝܗ ܐܝܬܠܢ ܓܢܐ، ܓܢܢܐ. ܠܕܐܗܐ ܦܨܠܐ ܕܫܡܣܘܥܪܢܐ ܒܬ ܚܙܝܬ ܓܘ ܠܘܚܐ ܕ7 ܡܢ ܨܚܚܐ ܕ12. ܐܗܐ ܕܬܪܝ، ܟܪܝܗܐ. ܚܙܐ ܠܢ ܩܕܡܝܬܐ ܫܠܡܐ، ܚܪܬܐ ܚܙܐ ܠܢ ܟܪܝܗܐ ܬܠܝܬܝܐ. ܘܟܠܗ ܦܨܠܐ ܕܟܪܝܗܐ ܕܐܟܝ ܡܢܗ ܟܐ ܬܪܨܚ ܠܗ ܫܡܣܘܥܪܢܐ. ܐܕܝܐ ܒܬ ܐܬܚ ܡܢ ܥܩܪܐ ܐܪܒܥܝܐ ܫܠܡܐ. ܐܪܒܥܝܐ، ܐܢ ܥܩܪܐ ܡܪܐ ܐܪܒܥܐ ܐܬܘܬ̈ܐ ܝܠܗ، ܐܢ ܝܠܗ ܫܠܡܐ ܟܐ ܥܒܕܚ ܠܗ ܫܡܣܘܥܪܢܐ ܘܗܕܟܐ. ܒܝܕ ܫܚܠܦܬܐ ܕܙܠܡܐ ܕܐܬܘܬܐ ܬܠܝܬܝܬܐ ܠܪܘܚܐ، ܐܬܘܬܐ ܕܬܪܝ ܠܪܘܚܐ، ܘܙܠܡܬܐ ܕܐܬܘܬܐ ܐܚܪܝܬܐ. ܘܡܙܝܕܬܐ ܕܚܕܐ ܐܠܦ ܫܠܝܬܐ ܒܚܪܬܐ. ܐܝܟ ܗܡܙܡ، ܗܡܙܡ، ܗܡܙܘܡܐ. ܫܚܠܦܬܐ ܕܐܬܘܬܐ ܬܠܝܬܝܬܐ ܕܬܠܬܐ. ܕܬܠܬܐ ܡܢܝ ܝܠܗ؟ ܙܝܢ. ܡܘ ܐܝܬܠܗ؟ ܙܠܡܐ ܓܘ ܥܩܪܐ. ܡܬܦܝܫܐ ܪܘܚܐ. ܗܡܙܘܡܐ. ܗܡܙܡ، ܗܡܙܘܡܐ. ܘܐܗܐ ܡܝܡ ܫܠܝܬܐ ܐܚܪܝܬܐ ܒܬ ܫܩܠܐ ܙܠܡܐ ܝܪܝܟܐ ܘܚܪܬܐ ܡܬܚ ܚܬܡܚ ܠܗ ܒܐܠܦ. ܟܪܡܟ، ܟܪܡܘܟܐ. ܓܪܓܡ، ܓܪܓܘܡܐ. ܡܒܨܪ، ܡܒܨܘܪܐ. ܗܪ ܗܕܟ ܐܘܦ ܡܢ ܬܠܝܬܝܐ ܦܬܝܚܐ ܕܪܝܫܐ ܘܡܝܡܝܐ. ܐܘܦ ܐܢ ܝܠܗ ܥܩܪܐ ܫܠܡܐ، ܐܝܢܐ ܦܬܝܚܐ ܝܠܗ ܦܪܚܬܗ، ܘܡܝܡܝܐ ܝܥܢܝ، ܡܝܡܝܐ ܕܝܗ، ܡܟ ܦܪܩ، ܦܪܘܩܐ، ܝܢ ܡܦܪܩ، ܡܦܪܘܩܐ. ܡܘܪܢ ܐܝܐ ܡܝܡ ܗܘܐ ܠܗ ܡܝܡܝܐ. ܦܫܘܚܠܦܐ ܠܢ ܦܬܚܐ ܠܙܩܦܐ، ܡܦܪܩ، ܩܕ ܡܘ؟ ܩܕ ܐܝܐ ܠܐ ܥܦܦܐ، ܣܒܒ ܚܕܟܡܐ ܐܡܪܝ ܠܐ ܝܠܗ ܠܚܘܡܬܐ ܦܪܩ، ܦܪܩ ܐܡܪܚ. ܚܕܟܡܐ ܐܦܢ ܕܗܪ ܓܘ ܕܐܝܐ ܐܡܪܝ ܦܪܘܩܐ، ܦܪܩ، ܓܪܓ ܩܪܝ ܠܗ ܦܪܩ. ܐܝܢܐ ܡܒܥܝ ܠܗ ܩܪܝ ܪܝܫ ܬܪܝ ܓܗ̈ܐ، ܓܪܓ ܡܬܝ ܡܝܡ، ܡܦܪܩ، ܡܦܪܘܩܐ. ܚܙܝ ܓܘ ܠܘܚܐ 8 ܡܢ ܨܚܚܐ ܕ12 ܥܠ ܕܐܗܐ ܐܪܒܥܝܐ ܫܠܡܐ، ܣܘܥܪܢܐ ܕܝܗ، ܫܡܣܘܥܪܢܐ ܕܝܗ. ܡܢ ܥܩܪܐ ܐܪܒܥܝܐ ܟܪܝܗܐ، ܫܒܘܩ ܡܢ ܟܪܝܗܐ ܕܫܘܠܡܐ، ܟܐ ܬܪܨܚ ܠܗ ܫܡܣܘܥܪܢܐ ܐܝܟ ܗܘ ܫܠܡܐ، ܝܥܢܝ ܗܪ ܡܚ ܕܕܘܪ، ܐܢ ܝܠܗ ܟܪܝܗܐ، ܫܒܘܩ ܡܢ ܟܪܝܗܐ ܕܚܪܬܐ، ܐܢ ܗܘܐ ܟܪܝܗܐ ܩܕܡܝܬܐ، ܕܡܨܥܝܬܐ، ܕܦܠܓܐ، ܡܚ ܝܗܒܠ، ܝܗܒܠ، ܝܗܒܘܠܐ. ܐܝܟܐ ܝܠܗ ܟܪܝܗܐ؟ ܓܘ ܫܪܝܬܐ ܠܐܟܐ. ܝܗܒܠ، ܝܗܒܘܠܐ، ܗܪ ܡܚ ܫܠܡܐ. ܡܝܩܪ، ܡܝܩܘܪܐ. ܐܝܟܐ ܝܠܗ ܫܠܡܐ؟ ܓܘ ܕܬܪܝ. ܡܝܩܪ، ܡܝܩܘܪܐ. ܡܙܝܕ، ܐܝܟܐ ܝܠܗ ܟܪܝܗܘܬܗ؟ ܓܘ ܕܬܠܬܐ ܟܪܝܗܘܬܗ. ܠܐܟܐ ܟܪܝܗܘܬܗ ܓܘ ܬܪܝ ܝܠܗ، ܠܐܟܐ ܓܘ ܚܕ، ܝܘܢ ܟܠ ܚܕ ܡܬܠܩܐ، ܟܠ ܚܕ ܡܢ ܕܐܢܝ ܐܗܘܠܬ. ܡܝܩܘܪܐ، ܡܙܝܕ، ܬܠܬܐ ܝܠܗ ܡܙܝܘܕܐ. ܝܥܢܝ ܡܚ ܫܠܡܐ ܒܗܘܐ، ܐܢ ܚܪܬܗ ܠܐ ܝܠܗ ܐܠܦ. ܡܟܝܡ، ܡܟܝܘܡܐ. ܐܝܢܐ ܐܢ ܐܬܘܬܗ ܐܚܪܝܬܐ ܝܠܗ ܟܪܝܗܬܐ، ܐܚܪܝܬܐ ܟܪܝܗܬܐ ܝܠܗ، ܣܒܒ ܠܐܟܐ ܐܡܪܢ ܟܠ ܕܘܟܐ ܗܘܝܐ ܟܪܝܗܬܐ ܫܒܘܩ ܡܢ ܟܪܝܗܐ ܕܫܘܠܡܐ ܟܐ ܗܘܐ ܡܚ ܫܠܡܐ. ܐܝܢܐ ܐܢ ܐܚܪܝܬܐ ܝܠܗ ܟܪܝܗܬܐ، ܒܬ ܫܚܠܦܐ ܠܝܘܕ ܙܠܡܬܐ ܝܪܝܟܐܝܬ. ܙܠܡܐ ܝܪܝܟܐ، ܐܝܟ ܩܠܛܐ، ܩܠܛܘܝܐ، ܙܐ ܐܠܦ، ܫܘܚܠܦܐ ܠܢ ܠܝܘܕ ܙܠܡܐ. ܙܠܡܐ ܡܚܕܝܐ، ܐܝܢܐ ܫܘܚܠܦ ܠܗ ܐܠܦ ܣܒܒ ܟܪܝܗܬܐ ܝܠܗ، ܫܘܚܠܦ ܠܗ ܠܝܘܕ. ܡܪܥܐ، ܡܪܥܘܝܐ، ܡܪܥܘܝܐ، ܝܥܢܝ ܡܪܥܐ، ܡܪܥܐ ܥܪܒܐ، ܡܪܥܘܝܐ. ܡܫܢܐ، ܡܫܢܘܝܐ، ܡܢ ܫܢܐ، ܡܫܢܐ، ܡܫܢܘܝܐ. ܚܙܝ ܠܕܐܗܐ ܓܘ ܠܘܚܐ ܕ9، ܡܢ ܨܚܚܐ ܕ12. ܟܡܐ ܥܕܢܐ ܩܡ ܗܘܝ ܠܢ ܐܕܝܐ؟ 14 دقيقة ܘܚܕܟܡܐ. ܠܐܟܐ ܒܬ ܟܠܚ، ܠܐ ܐܪܚܐ ܪܒܐ، ܘܒܬ ܚܙܚ ܠܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ ܩܕ ܬܡܡܚ ܡܢܕܝ ܕܝܠܗ ܦܝܫܐ. ܦܘܫܘܢ ܒܫܝܢܐ.